ܝܠܗ ܕܡܩܪܝܢ ܠܘܟܘܢ ܦܝܙܝܐ ܕ11، ܕܪܫܐ 12 ܫܩܠܚ ܐܕܝܘܡ. ܕܪܫܐ 12 ܝܠܗ ܒܘܬ ܦܘܪܫܢܐ ܕܥܡܠܐ. ܓܘ ܕܪܫܐ ܕܙܝܠ ܗܘܐ ܠܢ ܣܘܬܐ ܠܢ ܒܘܬ ܬܘܩܦܐ ܟܡܝܢܐ ܟܗܪܒܝܐ. ܗܘ ܕܝܠܗ ܗܘ ܬܘܩܦܐ ܕܡܠܟܐ ܠܗ ܫܚܘܢܬܐ، ܒܬܚܘܝܬܐ ܕܫܘܦܐ ܕܝܗ. ܝܥܢܝ ܐܝܟܐ ܝܠܗ ܫܘܦܐ ܕܗܝ ܫܚܘܢܬܐ ܓܘ ܚܕ ܓܓܠܐ ܟܗܪܒܝܐ. ܬܘܩܦܐ ܟܡܝܢܐ ܟܗܪܒܝܐ، ܐܘ PE، ܗܘ ܕܝܠܗ ܬܘܩܦܐ ܟܡܝܢܐ ܟܗܪܒܝܐ، ܝܠܗ ܓܠܘܙܐ Q ܐܘ ܦܦܐ ܕE ܐܘ ܦܦܐ ܕD. ܐܘܐ ܝܠܗ ܬܘܩܦܐ ܟܡܝܢܐ ܟܗܪܒܝܐ. ܝܥܢܝ ܗܘ ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ. ܗܪ ܗܘ ܩܢܘܢܐ ܝܠܗ ܒܝܗܒܐ ܠܢ. ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ. ܫܚܘܢܬܐ ܟܗܪܒܝܬܐ ܐܘ ܦܦܐ ܕܥܘܫܢܐ ܕܓܓܠܐ ܟܗܪܒܝܐ ܐܘ ܦܦܐ ܕܡܙܝܓܢܘܬܐ ܕܩܡ ܙܝܥܐ ܠܗ ܗܝ ܫܚܘܢܬܐ ܟܗܪܒܝܬܐ ܓܘ ܕܐܘܐ ܓܓܠܐ ܟܗܪܒܝܐ. ܕܐܬܚ ܗܕܝܐ، ܡܘܕܝ ܝܠܗ ܥܡܠܐ ܟܗܪܒܝܐ. ܕܐܬܚ ܥܡܠܐ ܟܗܪܒܝܐ، بعدين ܫܩܠܚ ܦܘܪܫܢܐ ܕܥܡܠܐ ܟܗܪܒܝܐ. ܐܘ ܐܡܪܝ ܠܗ ܥܘܫܢܐ ܟܗܪܒܝܐ ܐܘ ܥܡܠܐ ܟܗܪܒܝܐ ܚܕ ܝܠܗ. ܥܡܠܐ ܟܗܪܒܝܐ، ܥܘܫܢܐ ܟܗܪܒܝܐ، ܝܠܗ ܫܘܓܠܐ ܦܝܫ ܥܒܝܕܐ ܕܪܩܘܒܠ ܚܝܠܐ ܟܗܪܒܝܐ. ܙܝܥܬܐ ܕܫܚܘܢܬܐ ܡܢ ܢܘܩܙܐ ܠܚܕ ܢܘܩܙܐ ܐܚܪܢܐ، ܚܕ ܢܘܩܙܐ ܐܚܪܢܐ ܓܘ ܕܓܓܠܐ ܟܗܪܒܝܐ. ܓܘ ܕܓܓܠܐ ܟܗܪܒܝܐ، ܐܝܬܢܝ ܐܘܐ ܓܓܠܐ ܟܗܪܒܝܐ ܝܠܗ. ܐܝܬܠܢ ܫܚܘܢܬܐ، ܩܛܥ ܫܚܘܢܬܐ ܣܝܘܡܬܐ، ܐܝ ܕܐܡܪܝ ܠܗ ܫܚܘܢܬܐ ܒܘܟܪܢܝܬܐ. ܐܝ ܫܚܘܢܬܐ ܒܙܝܥܐ ܝܠܗ ܓܘ ܕܐܘܐ ܓܓܠܐ ܟܗܪܒܝܐ. ܗܘ ܫܘܓܠܐ ܕܦܝܫ ܥܒܝܕܐ ܕܪܩܘܒܠ ܚܝܠܐ ܟܗܪܒܝܐ ܕܐܘܐ ܓܓܠܐ ܟܗܪܒܝܐ، ܩܕ ܙܝܥ ܠܗ ܐܝ ܫܚܘܢܬܐ ܡܢ ܢܘܩܙܐ، ܐܝ ܩܛܘܣܐ ܢܘܩܙܐ B، ܐܘܐ ܦܝܫ ܩܪܝܐ ܥܡܠܐ ܟܗܪܒܝܐ. ܥܡܠܐ ܟܗܪܒܝܐ ܪܡܙܐ ܕܝܗ ܝܠܗ V. ܗܘ ܕܐܡܪܝ ܠܗ ܥܡܠܐ ܟܗܪܒܝܐ. ܥܡܠܐ ܟܗܪܒܝܐ. ܗܘ ܕܝܠܗ ܪܡܙܐ ܕܝܗ ܝܠܗ V. ܥܡܠܐ ܟܗܪܒܝܐ ܫܘܐ ܝܠܗ ܫܘܓܠܐ ܥܒܝܕܐ ܕܪܩܘܒܠ ܚܝܠܐ ܟܗܪܒܝܐ PE. ܫܘܓܠܐ ܘܬܘܩܦܐ ܟܡܝܢܐ ܚܕ ܝܠܗ. ܟܕ ܐܡܪܢ ܫܘܓܠܐ ܫܘܐ ܬܘܩܦܐ ܟܡܝܢܐ ܟܗܪܒܝܐ، PE ܥܠ ܟܡܝܘܬܐ ܝܢ ܟܘܝܠܐ ܕܫܚܘܢܬܐ ܟܗܪܒܝܬܐ، P ܥܠ Q. ܐܘܐ ܐܡܪܝ ܠܗ ܥܡܠܐ ܟܗܪܒܝܐ. ܕܐܬܚ ܦܘܪܫܢܐ ܕܥܡܠܐ. ܦܘܪܫܢܐ ܕܥܡܠܐ، ܕܐܟܝ ܐܡܪܝ ܐܘܐ ܝܠܗ ܥܡܠܐ ܟܗܪܒܝܐ. ܦܘܪܫܢܐ ܕܥܡܠܐ ܟܗܪܒܝܐ، ܦܘܪܫܢܐ ܕܥܡܠܐ ܟܗܪܒܝܐ، ܐܦ ܗܘ ܐܝܟ ܥܡܠܐ ܟܗܪܒܝܐ ܝܠܗ ܫܘܓܠܐ ܥܒܝܕܐ، ܡܨܚ ܕܐܡܪܚ ܟܬܒܝܢ ܠܗ ܚܘܬܡܐ، ܦܘܪܫܢܐ ܕܥܡܠܐ. ܦܘܪܫܢܐ ܕܥܡܠܐ. ܦܘܪܫܢܐ ܕܥܡܠܐ ܐܝܟ ܡܝܕܥܬܐ ܕܝܗ ܐܝܟ ܥܡܠܐ ܟܗܪܒܝܐ ܝܠܗ ܩܘܪܒܐܝܬ، ܝܠܗ ܫܘܓܠܐ ܥܒܝܕܐ ܕܪܩܘܒܠ ܚܝܠܐ ܟܗܪܒܝܐ، ܙܝܥܬܐ، ܝܥܢܝ ܡܙܝܥܬܐ، ܙܝܥܬܐ ܕܫܚܘܢܬܐ ܡܢ ܢܘܩܙܐ ܠܢܘܩܙܐ ܐܚܪܢܐ. ܡܦܘܠܓܐ ܥܠ ܟܡܝܘܬܐ ܕܫܚܘܢܬܐ. ܐܘܐ ܝܠܗ ܦܘܪܫܢܐ ܕܥܡܠܐ. ܦܘܪܫܢܐ ܕܥܡܠܐ، ܕܐܡܪܚ delta V ܫܘܐ، ܐܝܐ ܡܥܢܝܐ ܕܦܘܪܫܢܐ ܕܥܡܠܐ ܝܠܗ. Delta PE ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ ܥܠ ܟܡܝܘܬܐ ܕܫܚܘܢܬܐ. ܐܘܐ ܐܡܪܝ ܠܗ ܦܘܪܫܢܐ ܕܥܡܠܐ ܟܗܪܒܝܐ. ܗܠܒܬ ܬܘܩܦܐ ܟܡܝܢܐ ܟܗܪܒܝܐ ܝܠܗ ܫܘܓܠܐ ܥܒܝܕܐ. ܝܥܢܝ ܟܕ ܐܡܪܢ ܬܘܩܦܐ ܟܡܝܢܐ ܟܗܪܒܝܐ ܝܠܗ ܗܘ ܫܘܓܠܐ ܥܒܝܕܐ. ܐܘܐ delta P ܝܥܢܝ ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ. ܐܘܐ ܕܐܟܝ ܝܠܗ ܦܝܫܐ ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ؟ ܐܝܡܢ ܕܝܠܗ ܙܝܥܐ ܫܚܘܢܬܐ ܡܢ ܢܘܩܙܐ ܠܢܘܩܙܐ ܐܚܪܢܐ، ܬܘܩܦܐ ܟܡܝܢܐ ܟܗܪܒܝܐ ܕܝܗ ܡܫܚܠܘܦܐ ܝܠܗ. ܝܥܢܝ ܐܝܬܢ ܬܡܐ ܬܘܩܦܐ ܟܡܝܢܐ ܟܗܪܒܝܐ ܫܪܘܝܐ. ܐܟܐ ܓܘ ܢܘܩܙܐ B ܐܝܬܢ ܬܘܩܦܐ ܟܡܝܢܐ ܟܗܪܒܝܐ ܫܘܠܡܝܐ. ܒܪܝܐ ܝܠܗ ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ. ܩܐ ܒܘܬ ܗܕܟܐ ܐܡܪܚ delta P. ܩܐ ܒܘܬ ܗܕܟܐ ܐܡܪܚ delta P. ܚܕܝܘܬܐ ܕܝܗ ܡܘܕܝ ܝܠܗ؟ ܚܕܝܘܬܐ ܝܠܗ، ܐܡܪܝ ܠܗ ܒܘܠܬ. ܗܠܒܬ ܒܘܠܬ ܝܠܗ ܡܢ ܡܘܕܝ؟ ܝܠܗ ܓܘܠ ܥܠ ܟܘܠܘܡ. ܓܘܠ ܥܠ ܟܘܠܘܡ، ܐܝ ܕܐܡܪܝ ܠܗ ܒܘܠܬ ܝܠܗ ܚܕܝܘܬܐ ܕܥܡܠܐ ܟܗܪܒܝܐ ܐܘ ܦܘܪܫܢܐ ܕܥܡܠܐ ܟܗܪܒܝܐ. ܕܐܬܚ ܗܕܝܐ ܓܘ ܚܕ ܓܓܠܐ ܟܗܪܒܝܐ ܡܛܟܣܐ، ܕܐܟܝ ܡܨܚ ܡܦܠܛܚ ܐܘ ܫܘܚܠܦܐ ܕܦܘܪܫܢܐ ܥܡܠܐ ܟܗܪܒܝܐ، ܐܢ ܗܘܐ ܚܕ ܓܓܠܐ ܟܗܪܒܝܐ ܡܛܟܣܐ. ܐܘ ܓܓܠܐ ܟܗܪܒܝܐ ܡܛܟܣܐ. ܓܓܠܐ ܟܗܪܒܝܐ ܡܛܟܣܐ ܡܥܢܝܐ ܕܝܗ ܩܕ ܥܘܫܢܐ ܕܝܗ، ܨܘܒܐ ܕܥܘܫܢܐ ܘܟܘܝܠܐ ܕܥܘܫܢܐ ܠܐ ܡܫܚܠܦ. ܐܝ ܝܠܗ ܡܥܢܝܐ ܓܓܠܐ ܟܗܪܒܝܐ ܡܛܟܣܐ. ܐܢ ܗܘܐ ܚܕ ܓܓܠܐ ܟܗܪܒܝܐ ܡܛܟܣܐ، ܕܐܟܝ ܡܨܚ ܡܦܠܛܚ ܥܡܠܐ ܟܗܪܒܝܐ؟ ܥܡܠܐ ܟܗܪܒܝܐ، ܥܡܠܐ ܟܗܪܒܝܐ ܓܘ ܓܓܠܐ ܟܗܪܒܝܐ ܡܛܟܣܐ. ܓܘ ܓܓܠܐ ܟܗܪܒܝܐ ܡܛܟܣܐ. ܐܢ ܗܘܐ ܠܢ ܚܕ ܓܓܠܐ ܟܗܪܒܝܐ ܡܛܟܣܐ، ܐܝܟ ܕܐܘܐ ܓܓܠܐ ܟܗܪܒܝܐ ܡܛܟܣܐ ܓܘܗ ܕܐܝܬܢ ܫܚܘܢܬܐ ܟܗܪܒܝܬܐ، ܐܝ ܫܚܘܢܬܐ ܟܗܪܒܝܬܐ ܦܝܫܐ ܝܠܗ ܥܒܝܕܐ ܚܕ ܫܘܓܠܐ ܐܠܗ ܕܝܗ، ܫܘܓܠܐ ܒܪܝܐ ܐܠܗ ܕܝܗ، ܕܪܩܘܒܠ ܕܐܘ ܚܝܠܐ ܕܐܘ ܓܓܠܐ ܟܗܪܒܝܐ. ܐܝܐ ܫܚܘܢܬܐ ܫܒܩ ܠܗ ܠܙܝܥܐ ܡܢ ܢܘܩܙܐ ܠܢܘܩܙܐ ܐܚܪܢܐ. ܥܡܠܐ ܟܗܪܒܝܐ ܡܨܚ ܡܦܠܛܚ ܒܕܐܝܐ ܐܘܪܚܐ. ܥܡܠܐ ܟܗܪܒܝܐ ܡܨܚ ܡܦܠܛܚ ܒܕܐܝܐ ܐܘܪܚܐ. ܥܡܠܐ ܟܗܪܒܝܐ ܐܚܢܢ ܝܕܥܚ ܬܘܩܦܐ ܟܡܝܢܐ ܟܗܪܒܝܐ، ܫܘܚܠܦܐ ܬܘܩܦܐ ܟܡܝܢܐ ܟܗܪܒܝܐ ܝܠܗ ܫܚܘܢܬܐ ܟܗܪܒܝܬܐ ܥܘܒܒܐ ܕܥܘܫܢܐ ܓܓܠܐ ܟܗܪܒܝܐ، ܥܘܒܒܐ ܕܡܙܝܓܢܘܬܐ ܕܝܠܗ ܙܝܥܐ ܠܗ ܐܝ ܫܚܘܢܬܐ ܟܗܪܒܝܬܐ. ܘܡܬܚ ܐܘܐ ܩܢܘܢܐ ܐܚܪܢܐ، ܦܘܪܫܢܐ ܕܥܡܠܐ ܟܗܪܒܝܐ ܫܘܐ ܫܘܚܠܦܐ ܓܘ ܬܘܩܦܐ ܟܗܪܒܝܐ ܥܠ ܚܕܝܘܬܐ ܕܫܚܘܢܬܐ. ܡܢ ܕܝܗ ܫܘܐ ܡܬܚ ܐܘܐ ܩܢܘܢܐ، ܓܠܘܙܐ QE ܒܬ D ܥܠ Q. Q ܓܕܡܐ ܡܢ Q، ܡܢ ܕܝܗ ܦܘܪܫܢܐ ܕܥܡܠܐ ܟܗܪܒܝܐ ܫܘܐ ܓܠܘܙܐ ܥܘܫܢܐ ܕܓܓܠܐ ܟܗܪܒܝܐ ܥܘܒܒܐ ܕܡܙܝܓܢܘܬܐ. ܡܙܝܓܢܘܬܐ ܕܝܠܗ ܙܝܥܐ ܠܗ ܐܝܐ ܫܚܘܢܬܐ. ܐܘܐ ܝܠܗ ܦܘܪܫܢܐ ܕܥܡܠܐ ܟܗܪܒܝܐ ܓܘ ܚܕ ܓܓܠܐ ܟܗܪܒܝܐ ܡܛܟܣܐ. ܐܟܐ ܗܘܐ ܢܝܫܢܩܐ ܕܓܠܘܙܐ، ܕܐܡܪܢ ܣܒܒ ܫܚܘܢܬܐ ܒܘܚܪܢܝܬܐ ܣܝܘܡܬܐ ܝܠܗ، ܢܝܫܢܩܐ ܕܓܠܘܙܐ ܬܘ ܐܝܢܐ ܗܘܐ ܫܚܘܢܬܐ ܓܠܘܙܬܐ ܦܝܫܐ ܣܝܘܡܐ، ܐܝܟ ܕܡܘܕܟܪ ܗܘܐ ܠܢ ܓܘ ܕܪܫܐ ܕܙܝܠ ܗܘܐ ܠܗ. ܡܙܝܓܢܘܬܐ ܐܟܐ ܗܘܝܐ ܓܘ ܨܘܒܐ ܣܒܗܝܐ ܕܓܓܠܐ ܟܗܪܒܝܐ. ܐܢ ܗܘܐ ܡܙܝܓܢܘܬܐ ܨܘܒܐ ܙܩܝܦܐ ܕܓܓܠܐ ܟܗܪܒܝܐ ܐܝܟ ܕܐܡܝܪܢ، ܬܘܩܦܐ ܟܡܝܢܐ ܟܗܪܒܝܐ ܠܐ ܗܘܐ ܫܘܚܠܦܐ ܓܘܗ ܕܝܗ، ܡܥܢܝܐ ܦܘܪܫܢܐ ܓܘ ܥܡܠܐ ܟܗܪܒܝܐ ܠܐ ܗܘܐ ܠܢ ܐܦ ܐܟܐ. ܦܘܪܫܢܐ ܓܘ ܥܡܠܐ ܟܗܪܒܝܐ ܠܐ ܗܘܐ ܠܢ ܣܒܒ ܬܘܩܦܐ ܟܡܝܢܐ ܟܗܪܒܝܐ ܣܬܝܬܐ ܗܘܐ. ܕܐܬܚ ܗܕܝܐ ܫܪܚ ܟܡܐ ܫܘܐܠ̈ܐ ܐܠ ܕܐܟܝ ܡܨܚ ܡܦܠܛܚ ܦܘܪܫܢܐ ܕܥܡܠܐ، ܕܐܟܝ ܡܨܚ ܡܦܠܛܚ ܬܘܩܦܐ ܟܡܝܢܐ ܟܗܪܒܝܐ، ܘܡܢܕܝܢ̈ܐ ܐܚܪ̈ܢܐ ܕܐܟܝ ܡܨܚ ܡܦܠܛܚ ܒܐܘܪܚܐ ܕܐܢܐ ܩܢܘܢ̈ܐ ܩܡ ܦܫܩܢ ܐܠܘܟܘܢ ܗܕܝܐ. ܕܐܬܚ ܫܪܚ ܟܡܐ ܫܘܐܠ̈ܐ ܒܘܬ ܕܐܘ ܡܢܕܝ. ܫܪܚ ܥܡܨܬܐ 7ܐ، ܫܘܐܠܐ ܕܥܡܨܬܐ 7ܐ ܐܘ ܛܘܦܣܐ 7ܐ، ܫܪܚ ܚܕܟܡܐ ܡܢ ܕܐܢܐ ܫܘܐܠ̈ܐ. ܥܡܨܬܐ 7ܐ، ܥܡܨܬܐ 7ܐ. ܥܡܨܬܐ 7ܐ. ܫܪܢ ܫܘܐܠܐ ܒܘܬ ܓܘ ܕܐܝܐ ܥܡܨܬܐ. ܐܝܬܢ ܫܘܐܠܐ ܩܕܡܝܐ. ܫܘܐܠܐ ܩܕܡܝܐ، ܒܐܡܪܐ ܝܠܗ ܚܕ ܓܘܫܡܘܢܐ ܙܝܥܐ ܝܠܗ ܪܚܩܘܬܐ 10 ܡܝܬܪ̈ܐ. ܝܥܢܝ D ܝܠܗ 10 ܡܝܬܪ̈ܐ. ܒܨܘܒܐ ܕܚܕ ܓܓܠܐ ܟܗܪܒܝܐ، ܟܘܝܠܐ ܕܗܘ ܓܓܠܐ ܟܗܪܒܝܐ ܝܠܗ 75 ܢܝܘܬܢ ܥܠ ܟܘܠܘܡ. ܓܓܠܐ ܟܗܪܒܝܐ، ܥܘܫܢܐ ܕܝܗ ܝܠܗ 75 ܢܝܘܬܢ ܥܠ ܟܘܠܘܡ. ܥܘܫܢܐ ܕܐܘܐ ܓܓܠܐ ܟܗܪܒܝܐ، ܝܥܢܝ ܨܘܒܐ ܕܥܘܫܢܐ ܕܝܗ. ܒܐܡܪܐ ܝܠܗ ܬܘܩܦܐ ܟܡܝܢܬܐ ܟܗܪܒܝܬܐ ܕܒܨܪܐ ܒܟܘܝܐ ܝܠܗ 4.8 ܒܬ 10 ܣܓܠܘܙܐ 16 ܓܘܠ. ܡܥܢܐ ܐܝ delta P، ܝܥܢܝ ܫܘܚܠܦܐ ܕܗܘܐ ܠܗ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ ܝܠܗ ܒܕܗܝ ܟܡܝܘܬܐ ܓܠܘܙܐ 4.8 ܒܬ 10 ܣܓܠܘܙܐ 16 ܓܘܠ. ܡܘܕܝ ܝܠܗ ܛܠܒܐ ܡܢܢ؟ ܛܠܒܐ ܡܢܢ ܫܚܘܢܬܐ ܕܓܘܫܡܐ ܟܡܐ ܝܠܗ. ܓܘ ܫܘܐܠܐ ܕܬܪܝ ܗܘ ܕܝܠܗ تابع ܫܘܐܠܐ ܩܕܡܝܐ، ܛܠܒܐ ܝܠܗ ܡܢܢ ܦܘܪܫܢܐ ܕܥܡܠܐ. ܝܥܢܝ ܡܨܚ ܬܪܘܬܢ ܕܥܒܕܚ ܚܕ ܫܘܐܠܐ، ܫܘܐܠܐ ܩܕܡܝܐ، ܫܘܐܠܐ ܕܬܪܝ ܡܨܚ ܕܥܒܕܚ ܚܕ ܫܘܐܠܐ. ܛܠܒܐ ܝܠܗ ܡܢܢ ܟܘܝܠܐ ܕܫܚܘܢܬܐ ܟܗܪܒܝܬܐ Q، ܛܠܒܐ ܝܠܗ ܡܢܢ ܦܘܪܫܢܐ ܕܥܡܠܐ delta V. ܟܘܝܠܐ ܕܫܚܘܢܬܐ ܟܗܪܒܝܬܐ Q ܡܨܚ ܡܦܠܛܚ ܒܐܘܪܚܐ ܕܐܢܐ ܩܢܘܢ̈ܐ ܕܗܕܟ ܩܡ ܫܩܠܚ. ܕܐܬܚ ܫܪܚ ܐܢܐ ܫܘܐܠ̈ܐ، ܗܘ ܕܝܠܗ ܕܐܟܝ ܐܡܝܪܢ ܫܘܐܠܐ ܩܕܡܝܐ. ܫܘܐܠܐ ܩܕܡܝܐ ܕܐܬܚ ܡܦܠܛܚ ܩܕܡܝܐ ܫܚܘܢܬܐ ܟܗܪܒܝܬܐ. ܫܚܘܢܬܐ ܟܗܪܒܝܬܐ ܡܨܝ ܡܦܠܛܝܢܐ ܒܕܗܘ ܩܢܘܢܐ، delta P ܫܘܐ ܓܠܘܙܐ Q ܒܬ E ܒܬ D. ܬܡܢ delta P ܓܠܘܙܐ Q، ܫܚܘܢܬܐ ܟܗܪܒܝܬܐ ܐܘ ܒܒܬ ܥܘܫܢܐ ܕܓܓܠܐ ܟܗܪܒܝܐ ܐܘ ܒܒܬ ܡܙܝܓܢܘܬܐ. ܩܡ ܦܠܛܝܢ ܟܘܝܠܐ ܕܫܚܘܢܬܐ ܟܗܪܒܝܬܐ ܕܐܡܪܚ ܬܪܘܬܢ ܓܒܢ̈ܐ ܕܥܒܕܚ ܦܠܚ ܓܠܘܙܐ E ܒܬ D. ܬܪܘܬ ܓܒܢ̈ܐ ܦܠܚ ܓܠܘܙܐ E ܒܬ D. ܐܦ ܓܒܐ ܕܐܡܪܝܢ ܦܠܚ ܓܠܘܙܐ E ܒܬ D. ܐܟܐ ܡܘܕܝ ܒܪܐ؟ ܦܝܫܐ ܠܝ ܬܡܐ E ܒܬ D ܓܕܡܐ، E ܒܬ D، ܘܐܦ ܓܠܘܙܐ ܓܕܡ ܡܢܗ ܕܝܗ، ܦܝܫܐ ܠܝ ܐܘ ܓܒܐ Q ܫܘܐ delta P E ܦܠܚ ܓܠܘܙܐ ܟܬܒܚ E ܒܬ D. ܡܨܚ ܡܦܠܛܚ ܟܘܝܠܐ ܕQ ܒܕܐܝܐ ܐܘܪܚܐ. ܡܢܗ ܕܝܗ ܕܐܡܪܚ delta P ܦܝܫܐ ܓܠܘܙܐ، ܐܝܬܢ ܚܕ ܓܠܘܙܐ ܐܚܪܢܐ، 4.8 ܒܬ 10 ܓܠܘܙܐ 16، ܥܠ E ܟܡܐ ܝܠܗ؟ 75 ܝܠܗ، D ܟܡܐ ܝܠܗ؟ 10 ܡܬܪ̈ܐ. ܡܢܗ ܕܝܗ ܟܘܝܠܐ ܕܫܚܘܢܬܐ ܟܗܪܒܝܬܐ ܦܠܛܐ ܝܠܗ 6.4 ܒܬ 10 ܓܠܘܙܐ 19 ܟܘܠܘܡ. ܟܘܝܠܐ ܕܫܚܘܢܬܐ ܟܗܪܒܝܬܐ ܦܠܛܐ ܝܠܗ 6.4 ܒܬ 10 ܓܠܘܙܐ 19 ܟܘܠܘܡ. ܐܘܐ ܝܠܗ ܟܘܝܠܐ ܕܫܚܘܢܬܐ ܟܗܪܒܝܬܐ. ܓܘ ܫܘܐܠܐ ܕܬܪܝ، ܛܠܒܐ ܝܠܗ ܡܢܢ، ܗܪ ܡܢ ܫܘܐܠܐ ܩܕܡܝܐ، ܒܣ ܛܠܒܐ ܝܠܗ ܡܢܢ ܦܘܪܫܢܐ ܕܥܡܠܐ. ܦܘܪܫܢܐ ܕܥܡܠܐ ܡܨܚ ܒܣܢܝܘܬܐ ܡܦܠܚܚ ܐܘܐ ܩܢܘܢ ܐܚܪܢܐ، ܓܠܘܙܐ E ܒܬ D، ܩܕ ܦܠܛܚ ܦܘܪܫܢܐ ܕܥܡܠܐ. ܦܘܪܫܢܐ ܕܥܡܠܐ، delta V، ܕܐܡܪܚ ܫܘܐ ܓܠܘܙܐ E ܒܬ D. ܓܠܘܙܐ ܥܘܫܢܐ ܕܓܓܠܐ ܟܗܪܒܝܐ ܝܠܗ 75 ܢܝܘܬܢ ܥܠ ܟܘܠܘܡ، D ܝܠܗ 10 ܡܬܪ̈ܐ، ܡܢܗ ܕܝܗ ܦܠܛܐ 750 ܒܘܠܬ. ܐܘܐ ܦܠܛ ܠܗ ܦܘܪܫܢܐ ܕܥܡܠܐ. ܐܘܐ ܚܕ ܫܘܐܠܐ ܝܠܗ ܒܘܬ ܕܐܟܝ ܡܨܚ ܡܦܠܛܚ ܦܘܪܫܢܐ ܕܥܡܠܐ. ܫܘܐܠܐ ܕܬܠܬܐ، ܕܐܟܝ ܡܨܚ ܡܦܠܛܚ ܫܘܚܠܦܐ ܕܬܘܩܦܐ ܟܡܝܢܐ ܟܗܪܒܝܐ. ܫܘܐܠܐ ܕܬܠܬܐ، ܐܝܬܢ ܚܕ ܐܠܟܬܪܘܢ ܙܝܥܐ ܝܠܗ ܪܚܩܘܬܐ 4.5 ܡܬܪ̈ܐ ܒܦܟܐ ܕܨܘܒܐ ܕܓܓܠܐ ܟܗܪܒܝܐ، ܟܘܝܠܐ ܕܐܘܐ ܓܓܠܐ ܟܗܪܒܝܐ 325 ܢܝܘܬܢ ܥܠ ܟܘܠܘܡ ܝܠܗ، ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ ܟܡܐ ܝܠܗ؟ ܫܘܐܠܐ ܕܬܠܬܐ، ܐܦ ܗܘ ܦܫܝܛܐ ܝܠܗ، ܒܐܡܪܐ ܝܠܗ ܪܚܩܘܬܐ ܕܝܠܗ ܙܝܥܐ ܠܗ ܐܠܟܬܪܘܢ ܓܘ ܕܐܘܐ ܬܘܩܦܐ، ܓܘ ܕܐܘܐ ܓܓܠܐ ܟܗܪܒܝܐ ܝܠܗ 4.5 ܡܬܪ̈ܐ. ܥܘܫܢܐ ܕܐܘܐ ܓܓܠܐ ܟܗܪܒܝܐ ܕܝܠܗ ܓܘܗ ܕܝܗ ܙܝܥܐ ܐܠܟܬܪܘܢ ܝܠܗ 325 ܢܝܘܬܢ ܥܠ ܟܘܠܘܡ. ܒܐܡܪܐ ܝܠܗ delta P E ܟܡܐ ܝܠܗ؟ ܚܕ ܪܫܐ ܡܦܠܚܚ ܚܕܐ ܓܗܐ ܐܚܪܬܐ ܐܘܐ ܩܢܘܢܐ، delta P E ܫܘܐ ܓܠܘܙܐ Q ܒܬ E ܒܬ D. ܫܚܘܢܬܐ ܥܒܒܐ ܕܥܘܫܢܐ ܕܓܓܠܐ ܟܗܪܒܝܐ ܥܒܒܐ ܕܡܙܝܓܢܘܬܐ. ܫܚܘܢܬܐ ܕܐܠܟܬܪܘܢ ܝܠܗ ܓܠܘܙܐ 1.6 ܒܬ 10 ܐܣ ܓܠܘܙܐ 19، ܐܘ ܦܦܐ ܕ325، ܐܘ ܦܦܐ ܕ4.5. ܡܢ ܐܕܝܐ ܡܨܚ ܦܠܛܚ ܟܘܝܠܐ ܕdelta PE. Delta PE ܦܠܛܐ ܠܗ ܟܘܝܠܐ ܕܝܗ 2.3 ܒܬ 10 ܐܣ ܓܠܘܙܐ 16 ܓܘܠ. 2.3 ܒܬ 10 ܐܣ ܓܠܘܙܐ 16 ܓܘܠ. ܐܢ ܐܡܝܪܢ ܦܠܛܝ delta V، ܒܣܢܝܘܬܐ ܡܨܚ ܦܠܛܚ delta V، ܒܣ ܕܐܡܪܚ delta V ܫܘܐ ܓܠܘܙܐ E ܒܬ D، ܚܕܐ ܓܗܐ ܐܚܪܬܐ، ܓܠܘܙܐ 325، ܐܘ ܦܦܐ ܕ4.5. ܡܢ ܐܕܝܐ ܦܠܛܐ ܠܝ ܟܘܝܠܐ delta V، ܒܘܠܬ. ܐܝܐ ܚܕ ܫܘܐܠ ܐܚܪܢܐ ܝܠܗ ܕܐܟܝ ܡܨܚ ܦܠܛܚ ܬܘܩܒܐ ܟܡܐ ܝܢܐ ܟܗܪܒܝܐ، ܝܢ ܫܘܚܠܦܐ ܬܘܩܒܐ ܟܡܐ ܝܢܐ ܟܗܪܒܝܐ، ܘܦܘܪܫܢܐ ܕܥܡܠܐ. ܕܐܬܚ ܗܕܝܐ ܚܕ ܡܠܘܐܐ ܐܚܪܢܐ ܒܘܬ battery، ܕܐܟܝ ܦܠܚ battery. ܚܕ ܡܠܘܐܐ ܟܪܝܐ ܡܨܕܢܩ ܒܘܬ ܕܐܟܝ ܦܠܚ battery. ܗܠܒܬ battery ܝܠܗ ܚܕ ܬܘܩܢܐ ܝܠܗ ܦܝܫ ܡܘܦܠܚܐ ܠܡܘܠܕܬܐ ܕܟܗܪܒܐ. ܐܝܬܢ battery ܙܥܘܪܐ، 1.5 ܒܘܠܬ، 3 ܒܘܠܬ، ܐܝܬܢ battery ܓܘܪܐ، ܐܢܝ ܕܡܦܠܚܝ ܠܗ ܓܘ ܪܕܝܬܐ ܕܢܒܝܠܐ، ܡܦܠܚܝ ܠܗ ܓܘ ܡܘܠܕܢ̈ܐ ܘܐܚܪ̈ܢܐ، ܡܢ ܬܘܩܢ̈ܐ ܐܚܪ̈ܢܐ. ܗܠܒܬ ܐܘܐ battery ܕܐܟܝ ܦܠܚ ܐܘܐ battery. ܗܠܒܬ ܐܘܐ battery ܐܝܬ ܓܘܗ ܕܝܗ ܚܕ ܗܘܠܐ ܟܝܡܝܝܐ، battery. ܐܝܬܢ ܓܘܗ ܕܝܗ ܗܘܠܐ ܟܝܡܝܝܐ. ܕܐܡܪܚ ܐܘܐ ܚܕ battery، ܐܣܟܝܡܐ battery ܦܫܝܛܐ، ܐܝܬ ܠܗ ܬܪܝ ܩܘܛܒ̈ܐ، ܩܘܛܒܐ ܓܠܘܙܐ، ܩܘܛܒܐ ܣܝܘܡܐ. ܐܝܬܢ ܓܘܗ ܕܝܗ ܗܘܠܐ ܟܝܡܝܝܐ. ܚܕ ܗܘܠܐ ܟܝܡܝܝܐ. ܐܝܡܢ ܦܐܫ ܐܣܝܪܐ ܐܘܐ battery ܒܚܕ ܬܘܩܢܐ، ܐܝܡܢ ܦܐܫ ܐܣܝܪܐ ܐܘܐ battery ܒܚܕ ܬܘܩܢܐ، ܬܪܨܢܝ ܚܕ ܚܘܕܪܐ ܟܗܪܒܝܐ ܐܡܪܝ ܠܗ. ܒܪܐ ܚܕ ܦܘܥܠܐ ܟܝܡܝܝܐ ܓܘ ܕܐܘܐ ܗܘܠܐ. ܐܝܡܢ ܒܪܐ ܗܘ ܦܘܥܠܐ ܟܝܡܝܝܐ ܓܘ ܕܐܘܐ ܗܘܠܐ، ܒܫܪܝ ܡܫܢܘܝܐ ܐܠܟܬܪܘܢ̈ܐ ܠܩܘܛܒܐ ܓܠܘܙܐ، ܐܘ ܕܐܡܪܝ ܠܗ cathode. Cathode. ܐܘ ܐܡܪܝ ܠܗ anode. ܩܘܛܒܐ ܣܝܘܡܐ ܐܡܪܝ ܠܗ anode، ܩܘܛܒܐ ܓܠܘܙܐ ܐܡܪܝ ܠܗ cathode. ܒܫܪܝ ܡܫܢܘܝܐ ܐܠܟܬܪܘܢ̈ܐ ܓܒ ܩܘܛܒܐ ܓܠܘܙܐ. ܐܦ ܫܚܘܢܝܬ̈ܐ ܐܚܪ̈ܢܐ ܓܠܘܙܐ، ܐܝܟ ܐܝܘܢ̈ܐ ܓܠܘܙܐ، ܐܦ ܐܢܝ ܡܫܢܝ ܩܘܛܒܐ ܓܠܘܙܐ. ܐܟܐ ܬܪܨܢܝ ܦܘܪܫܢܐ ܕܥܡܠܐ، ܐܢ ܐܡܪܚ ܐܘܐ battery ܦܘܪܫܢܐ ܕܥܡܠܐ ܕܝܗ ܝܠܗ 1.5 ܒܘܠܬ. ܐܟܐ ܬܪܨܢܝ ܦܘܪܫܢܐ ܕܥܡܠܐ ܟܘܝܠܐ ܕܝܗ 1.5 ܒܘܠܬ، delta V. ܐܘܐ ܦܘܪܫܢܐ ܕܥܡܠܐ ܫܒܩ ܐܘܐ، ܐܢܐ ܫܚܘܢܝܬ̈ܐ ܙܝܥܝ، ܐܢܐ ܫܚܘܢܝܬ̈ܐ ܙܝܥܝ ܓܘ ܕܐܘܐ ܚܘܕܪܐ ܟܗܪܒܝܐ، ܡܛܝ ܠܗ ܐܘܐ ܬܘܩܢܐ ܩܕ ܡܦܠܚܝ ܠܗ ܐܘܐ ܬܘܩܢܐ، ܒܬܪ ܕܗܝܓܗ ܕܪܝ ܚܕܐ ܓܗܐ ܐܚܪܬܐ ܠbattery. ܐܝܐ ܐܘܪܚܐ ܕܦܠܚܬܐ ܕbattery، ܗܕܟܐ ܦܠܚ battery. ܐܝܐ ܗܠܒܬ ܒܓܕܝܡܘܬܐ ܩܡ ܐܡܪܢ ܐܠܘܟܘܢ ܕܐܟܝ ܦܠܚ battery. ܐܝܬܢ ܚܕܟܡܐ ܓܘ ܬܢܝܬܐ ܕܣܗܡܐ ܚܕܟܡܐ ܫܘܐܠ̈ܐ ܐܝܟ ܦܘܫܩܐ ܝܠܗ، ܕܐܡܪܢ ܐܠܘܟܘܢ ܐܢܝ ܫܘܐܠ̈ܐ ܕܦܘܫܩܐ، ܚܕܟܡܐ ܡܢܗ ܠܐ ܟܠܗ، ܐܢܝ ܫܘܐܠ̈ܐ ܕܦܘܫܩܐ. ܫܘܐܠ̈ܐ ܕܦܘܫܩܐ، ܫܘܐܠܐ ܩܕܡܝܐ ܓܘ ܬܢܝܬܐ ܕܣܗܡܐ 7(1). ܬܢܝܬܐ ܣܗܡܐ 7(1). ܐܝܬܢ ܚܕܟܡܐ ܫܘܐܠ̈ܐ. ܫܘܐܠܐ ܩܕܡܝܐ ܩܐ ܛܘܦܣܐ ܒܐܡܪܐ ܝܠܗ، ܡܐ ܝܠܗ ܦܘܪܫܢܐ ܒܝܢ delta PE ܘPE؟ ܦܘܪܫܢܐ ܒܝܢ delta PE ܘPE. ܝܥܢܝ ܫܘܚܠܦܐ ܓܘ ܬܘܩܦܐ ܟܡܐ ܝܢܐ ܟܗܪܒܝܐ ܘܬܘܩܦܐ ܟܡܐ ܝܢܐ ܟܗܪܒܝܐ. ܦܘܪܫܢܐ ܒܝܠ ܕܐܢܐ ܫܘܚܠܦܐ ܓܘ ܬܩܒܐ ܟܡܝܢܐ ܟܗܪܒܝܐ، ܬܩܒܐ ܟܡܝܢܐ ܟܗܪܒܝܐ، delta PE ܝܠܗ ܬܩܒܐ ܟܡܝܢܐ ܟܗܪܒܝܐ ܫܘܠܡܝܐ، ܡܒܨܪܚ ܡܢܗ ܬܩܒܐ ܟܡܝܢܐ ܟܗܪܒܝܐ ܫܪܘܝܐ. ܐܘܐ ܝܠܗ ܦܘܪܫܢܐ. PE ܝܠܗ ܬܩܒܐ ܟܡܝܢܐ ܟܗܪܒܝܐ. PE ܝܠܗ ܬܩܒܐ ܟܡܝܢܐ ܟܗܪܒܝܐ. ܐܠܐ ܫܘܚܠܦܐ ܓܘ ܬܩܒܐ ܟܡܝܢܐ ܟܗܪܒܝܐ ܝܠܗ ܗܘ ܦܘܪܫܘܢܝܐ ܒܝܢ ܬܩܒܐ ܟܡܝܢܐ ܫܘܠܡܝܐ ܘܬܩܒܐ ܟܡܝܢܐ ܫܪܘܝܐ. ܫܘܐܠܐ ܐܚܪܢܐ ܒܐܡܪܐ ܝܠܗ، ܐܢ ܗܘܐ ܠܢ ܚܕ ܓܓܠܐ ܟܗܪܒܝܐ ܡܛܟܣܐ، ܐܢ ܥܡܘܠ̈ܐ، ܐܢ ܥܒܘܕ̈ܐ ܬܟܠ ܐܠܐ ܬܩܒܐ ܟܡܝܢܐ ܟܗܪܒܝܐ ܡܘܕܝ ܝܠܗ ܓܘ ܕܐܘܐ ܓܓܠܐ ܟܗܪܒܝܐ؟ ܐܢܝ ܥܡܘܠ̈ܐ ܕܬܟܠ ܐܠܐ ܕܝܗ ܝܠܗ ܟܠ ܡܢ ܥܡܘܠ̈ܐ ܬܟܠܐ ܐܠܝܗܝ PE، PE ܟܗܪܒܝܬܐ، ܝܥܢܝ ܬܩܒܐ ܟܡܝܢܐ ܟܗܪܒܝܐ، ܝܥܢܝ PE ܟܗܪܒܝܬܐ ܝܠܗ ܫܚܘܢܬܐ ܟܗܪܒܝܬܐ، ܝܠܗ ܥܘܫܢܐ ܕܓܓܠܐ ܟܗܪܒܝܐ، ܝܠܗ ܡܙܝܓܢܘܬܐ. ܐܢܐ ܝܢܐ ܥܡܘܠ̈ܐ ܬܟܠܐ ܐܠܐ ܕܝܗ ܬܩܒܐ ܟܡܝܢܬܐ ܟܗܪܒܝܬܐ. ܐܢܐ ܝܠܗ ܚܕ ܬܪܝ ܫܘܐܠ̈ܐ ܒܘܬ ܬܢܝܬܐ ܕܣܗܡܐ، ܬܪܝ ܫܘܐܠ̈ܐ ܕܝܠܗ ܒܘܫ ܐܢܢܩܝܐ ܒܘܬ ܬܢܝܬܐ ܕܣܗܡܐ. ܦܪܩ ܠܢ ܡܢ ܕܐܘܐ ܣܗܡܐ. ܓܘ ܕܐܝܐ ܥܕܢܐ ܕܝܠܗ ܦܝܫܐ، ܒܨܘܬܢ ܚܕܟܡܐ ܒܘܬ ܣܗܡܐ ܕ7(1)، ܢܝܫܐ ܕܝܗ ܡܘܕܝ ܝܠܗ، ܘܚܕܟܡܐ ܡܢܕܝܢ̈ܐ ܒܘܬ ܣܗܡܐ ܕ7(1)، ܩܕ ܕܪܫܐ ܕܐܬܐ ܡܟܡܠܚ ܣܗܡܐ ܕ7(1). ܣܗܡܐ ܕ7(2). ܣܗܡܐ 7(2). ܣܗܡܐ ܕ7(2) ܝܠܗ ܣܦܩܘܬܐ ܟܗܪܒܝܬܐ ܕܡܠܒܕܢܐ. ܣܦܩܘܬܐ ܟܗܪܒܝܬܐ ܕܡܠܒܕܢܐ. ܗܠܒܬ، ܢܝܫܐ ܕܐܘܐ ܣܗܡܐ، ܣܦܩܘܬܐ ܟܗܪܒܝܬܐ، ܩܪܚ ܡܘܕܝ ܝܠܗ ܣܦܩܘܬܐ ܟܗܪܒܝܬܐ، ܩܪܚ ܡܘܕܝ ܝܠܗ ܡܠܒܕܢܐ، ܕܐܟܝ ܡܨܚ ܡܚܫܒܢܚ ܣܦܩܘܬܐ ܟܗܪܒܝܬܐ ܕܚܕܟܡܐ ܬܘܩܢ̈ܐ، ܘܕܐܟܝ ܡܨܚ ܡܚܫܒܢܚ ܬܘܩܦܐ ܕܝܠܗ ܩܦܝܙܬܐ ܓܘ ܕܡܠܒܕܢܐ. ܐܘܐ ܝܠܗ ܢܝܫܐ ܕܐܘܐ ܣܗܡܐ. ܗܠܒܬ، ܓܪܓ ܝܕܥܚ ܡܢܕܝ ܩܕܡܝܐ ܡܘܕܝ ܝܠܗ ܡܠܒܕܢܐ، ܡܘܕܝ ܝܠܗ ܣܦܩܘܬܐ ܟܗܪܒܝܬܐ. ܡܠܒܕܢܐ ܒܩܕܝܡܘܬܐ، ܣܒܒ ܕܪܫܐ ܕܐܬܐ ܒܬ ܦܫܩܝܢ ܒܘܫ ܪܒܐ ܒܘܬ ܡܠܒܕܢܐ. ܡܠܒܕܢܐ ܝܠܗ ܚܕ ܬܘܩܢܐ ܝܠܗ ܦܝܫ ܡܘܦܠܚܐ ܩܐ ܦܣ ܫܚܘܢܬܐ ܟܗܪܒܝܬܐ. ܫܒܘܩ ܡܢ ܩܐ ܦܣ ܫܚܘܢܬܐ ܟܗܪܒܝܬܐ، ܐܝܬ ܡܦܠܚܝܬ̈ܐ ܐܚܪ̈ܢܐ، ܐܝܟ ܫܠܛܢܬܐ ܓܘ ܬܢܝܢܐ ܕܪܕܝܘ، ܝܥܢܝ ܐܝܓܗ ܕܒܥܚ ܩܐ ܛܘܦܣܐ ܚܕ إذاعة ܓܘ ܪܕܝܘ، ܒܥܚ ܡܫܚܠܦܚ ܬܢܝܢܐ ܕܝܗ ܒܐܘܪܚܐ ܕܡܠܒܕܢܐ، ܡܫܚܠܦ ܬܢܝܢܐ ܕܝܗ. ܐܘ ܓܘ ܬܘܩܢܐ ܕܡܦܠܚܬܐ ܕܪܕܝܬܐ، ܦܪܫܩܬܐ ܒܘܠܒܣܐ ܓܘ ܬܘܩܢܐ ܕܡܦܠܚܬܐ ܕܪܕܝܬܐ، ܐܘ ܓܘ ܬܘܩܦܐ ܕܙܝܘܐ ܐܠܟܬܪܘܢܝܐ. ܓܘ ܙܝܘܐ ܐܠܟܬܪܘܢܝܐ ܝܢ أشعة إلكترونية، ܐܦ ܬܡܐ ܦܝܫ ܡܘܦܠܚܐ ܡܠܒܕܢܐ. ܗܠܒܬ، ܡܠܒܕܢܐ ܦܫܝܛܐ، ܝܥܢܝ ܡܠܒܕܢܐ ܦܫܝܛܐ ܝܠܗ ܡܢ ܬܪܝ، ܡܨܚ ܕܐܡܪܚ ܝܠܗ ܬܪܝܨܐ ܡܢ ܬܪܝ ܨܦܝܚܬ̈ܐ. ܬܪܝ ܨܦܝܚܬ̈ܐ، ܬܪܝ ܨܦܝܚܬ̈ܐ ܝܠܗ ܗܘܠܐ ܚܦܪܝܐ ܝܠܗ، ܘܒܪܩܘܒܠ ܚܕܕܐ ܗܘܝ، ܘܓܘ ܕܐܢܝ ܒܝܢܬܝܗܝ ܐܝܬܢ ܝܢ ܣܦܝܩܘܬܐ ܝܠܗ ܝܢ ܚܕ ܗܘܠܐ ܟܬܘܡܐ ܝܠܗ. ܡܘܕܝ ܥܒܕ ܐܘ ܗܘܠܐ ܟܬܘܡܐ؟ ܐܘ ܗܘܠܐ ܟܬܘܡܐ ܡܟܦܫܐ ܫܚܘܢܝܬ̈ܐ، ܠܐ ܫܒܩ ܫܚܘܢܝܬ̈ܐ ܕܦܝܕܝ، ܡܟܦܫܐ ܫܚܘܢܝܬ̈ܐ ܩܕ ܟܦܫܝ ܓܘ ܕܐܢܐ، ܒܕܐܢܐ ܨܦܝܚܬ̈ܐ ܥܠ ܫܛܚܐ ܕܐܢܐ ܬܪܝ ܨܦܝܚܬ̈ܐ. ܩܕ ܡܘܕܝ؟ ܚܙܠܝ ܠܗ ܐܢܝ ܫܚܘܢܝܬ̈ܐ، ܦܝܫܐ ܬܘܩܦܐ ܟܗܪܒܝܐ. ܐܝܡܢ ܕܩܦܨܝ ܐܢܝ ܫܚܘܢܝܬ̈ܐ ܦܝܫܝ ܚܙܝܢ̈ܐ ܓܘܝܐ ܕܐܘܐ ܬܘܩܢܐ، ܝܢ ܕܐܘܐ ܡܠܒܕܢܐ، ܦܝܫܐ ܝܥܢܝ ܬܘܩܦܐ ܟܗܪܒܝܐ. ܐܘܐ ܬܘܩܦܐ ܟܗܪܒܝܐ ܦܝܫ ܡܘܦܠܚܐ ܬܐ ܡܦܠܚܬܐ ܕܬܘܩܢ̈ܐ ܐܚܪ̈ܢܐ. ܐܘܐ ܝܠܗ ܡܠܒܕܢܐ. ܣܦܩܘܬܐ ܟܗܪܒܝܬܐ، ܣܦܩܘܬܐ ܡܡܛܝܢܐ، ܐܡܪܚ ܣܦܩܘܬܐ ܡܠܒܕܢܐ. ܡܘܕܝ ܝܠܗ؟ ܐܦ ܣܦܩܘܬܐ ܡܠܒܕܢܐ ܡܨܢ ܝܠܗ ܡܨܝܬܐ ܕܡܡܛܝܢܐ ܡܠܒܕܢܐ ܩܦܣܬܐ ܕܬܘܩܦܐ ܟܗܪܒܝܐ ܥܠ ܐܣܟܝܡܐ ܕܫܚܘܢܬܐ ܟܗܪܒܝܬܐ. ܝܥܢܝ ܫܩܠ ܫܚܘܢܝܬ̈ܐ ܟܗܪܒܝܐ ܓܘ ܕܝܗ. ܐܢܐ ܫܚܘܢܝܬ̈ܐ ܟܗܪܒܝܐ ܝܗܒܝ ܠܢ ܚܕ ܬܘܩܦܐ ܟܗܪܒܝܐ. ܐܘܐ ܝܠܗ ܒܓܕܝܡܘܬܐ ܒܘܬ ܡܠܒܕܢܐ. ܗܠܒܬ ܕܪܫܐ ܕܐܬܐ ܡܨܝܬܢ ܚܕܐ ܓܗܐ ܐܚܪܬܐ ܒܘܬ ܡܠܒܕܢܐ، ܘܪܫܡܢ ܠܘܟܘܢ ܡܠܒܕܢܐ، ܕܐܟܝ ܝܠܗ ܡܠܒܕܢܐ ܦܫܝܛܐ، ܕܐܟܝ ܦܠܚ ܡܠܒܕܢܐ ܦܫܝܛܐ، ܗܠܒܬ ܐܝܡܢ ܕܦܐܫ ܐܣܝܪܐ ܒܚܕ ܒܬܪܝ، ܘܡܨܝܬܢ ܠܘܟܘܢ ܒܘܬ ܣܦܩܘܬܐ ܟܗܪܒܝܬܐ، ܕܐܟܝ ܡܨܝܢ ܦܠܛܝܢ ܠܗ ܣܦܩܘܬܐ ܟܗܪܒܝܬܐ ܒܕܐܢܝ ܩܢܘܢ̈ܐ، ܘܡܨܝܬܢ ܠܘܟܘܢ ܒܘܬ ܬܘܩܦܐ ܟܗܪܒܝܐ ܐܝ ܕܝܠܗ ܦܝܫܐ ܡܘܚܡܘܝܐ ܝܠܗ ܒܐܘܪܚܐ ܕܫܚܘܢܝܬ̈ܐ ܓܘ ܕܐܘܐ ܡܠܒܕܢܐ، ܕܐܘܐ ܡܡܛܝܢܐ، ܘܕܐܟܝ ܡܨܝܢ ܦܠܛܝܢ ܠܗ ܐܝܐ ܬܘܩܦܐ ܟܡܝܢܐ ܟܗܪܒܝܐ، ܐܘ ܕܝܠܗ ܟܡܝܢܐ ܝܢ ܕܝܠܗ ܣܡܝܪܐ ܐܘ ܚܙܝܢܐ ܓܘܝܐ ܕܐܢܐ، ܝܢ ܕܐܘܐ ܡܠܒܕܢܐ ܐܘ ܕܐܘܐ ܡܡܛܝܢܐ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.